ଆରେ ମହତକୁ ଏକା ମହତ ଚିହ୍ନଇ, ଇତର ତହିଁ କି ଅନ୍ଧା। ସୂର୍ଯ୍ୟୋଦୟ ଦେଖି ପ୍ରକୃତି ହସଇ। ଓ, ଓ, ଓ। ହଁ, ହଁ। ଆରେ ଉଲ୍ଲୁକର ଦୃଷ୍ଟି ସେନା। ଦିନେ ଆଜ୍ଞା, ହଁ, ଦୁଃସାର ଭୀମ, ହଁ, ଦିନେ ଯୁକ୍ତି ତର୍କ କରାକରି ହେଲେ। ହଁ, ହଁ, ହଁ। ଦୁଃଶାସନ, ହଁ, ଆର୍ ଭୀମସେନ। ହଁ। ଯେ ଭୀମ କହୁଛେ ଦୁଃସାକେ। ହଁ। ବୁଝିଲ କି ନି? ହଁ। ଭାବି ନିଅ, ହଁ, ଇ ପାର୍ଟି ଆର ପାର୍ଟିକେ କହୁଛି। କାଁ ବୋଲି କହୁଛେ? କାଣା? ଏ ପିଲେ, ଓ, ଆସିଗଲା ନବରସରୁ, ହଁ, ବୀର ରସ। ବୀର ରସ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ହସି ହସି ଭୀମ ବୋଲଇ ବଚନ, ଯୁଦ୍ଧ କିରେ ତତେ ଜଣା। ଯୁଦ୍ଧ ଦେଖିଲୁ ତ? ହଁ, ହଁ। ବିଷୟ ରାମାୟଣ। ହଁ। ଦଶରଥ ମୃଗା ସକାଶେ ଯାଇଛନ୍। ହଁ, ହଁ, ହଁ। ଶବ୍ଦ ଭେଦି ବାଣ ମାରଲେ। ହଁ। ତାରପରେ କାଣା ହେଲା ବୋଲେ? ହଁ। ତାରାକ, ତାରପରେ ସେଟା ହେଲା ଆର୍ କାଣା? ହଁ ହୋ। ଏନ୍ତା କୀର୍ତ୍ତନ ହେବା ଭାଇ। କାଁ ବୋଲୁଛେ? କାଁ ବୋଲୁଛେ? ରେ ହସି ହସି ଭୀମ ବୋଲଇ ବଚନ, ଯୁଦ୍ଧ କିରେ ତତେ ଜଣା। ହେ ଦୁଃଶାସନ। ହଁ। ଆରେ ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଏ ବାବୁ, ଓ, ରେ ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଦୁଃଶାସନ ତ ଯାଇଛେ। ହଁ। ଭୀମ ରଡ଼ି ଶୁନିକି ଦୁଃଶାସନ ଉଡ଼ଲା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ହୋଇଯିବ ବାଟ ବଣାରେ କଣା। ହେଇଯିବ ବାଟ ବଣାରେ କଣା। ହେଇଯିବ ବାଟ ବଣାରେ କଣା। ମୁଇଁ ନା କହବାର୍। ହଁ। ଏ ଡେଣୁ ସାପ କି ଟେକିବ ଫଣାରେ କଣା। ଡେଣୁ ସାପ କି ଟେକିବ ଫଣାରେ କଣା। ଡେଣୁ ସାପ କି ଟେକିବ ଫଣାରେ କଣା। ଆରେ ଯେତେ ଯାହା କଲେ ଡେଣୁ ସାପ ଫଣା ଟେକବା? ଟେକବା। ନାଗଛୁଆ ସିନେ ଫଣା ଟେକବା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ରେ ଘୁଷୁରି କି ପିଏ ଛେନା ପଣାରେ କଣା। ଘୁଷୁରି କି ପିଏ ଛେନା ପଣାରେ କଣା। ଘୁଷୁରି କି ପିଏ ଛେନା ପଣାରେ କଣା। ଆର୍ କାଁ ବୋଇଲେ? କାଁ ବୋଇଲେ? ଏ ଫୁପୁଲା କି ଖାଇ ଅଛି ଚଣାରେ କଣା। କୁକୁଡ଼ା କି ଖାଇ ଅଛେ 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 ଚଣାରେ କଣା। ଆମର୍ ବାବୁ ଭାଇ ବଏଲା, ତୁଇ ଯାହା କହୁଛୁ ସବୁ ଠକୁଛୁ ବଏଲା। ହଁ, ହଁ। ସେ ବାଧ୍ୟ କହେବା। କାହାକିରି ବଏଲେ, ବିଚରା ଗୁଙ୍ଗୁ ନାଟିଆ ବୁଲଉଛେ କି ନି? ବେପାର ଚାଲିଛେ। ହଁ, ହଁ। ବଏଲେ ତାହାକେ ନାଇଁ ରକ୍ଷା କଲେ ହେଲେ ଆର୍ କିଏ ରକ୍ଷା କରବା ହୋ? ହଁ, ହଁ, ହଁ। ହେଲେ ଭାଇ, ହଁ, ଭଲ୍ କରି ବହି ପତର ପଢ଼। ବେଶ। ଯଦି ଆଗକେ ଯିବ ବଏଲେ। ହଁ। ହେ ଚାରଟା ସମ୍ବଲପୁରୀ ଆର୍ ଗିର୍ଜା ଗିର୍ଜା, ଗିର୍ଜା ଗିର୍ଜାରେ କୀର୍ତ୍ତନ ନା ହୁଏ ମୋର୍ ଭାଇ। ନା ହୁଏ। ବୁଝଲ କି ନି? ହଁ। କେଁ ରାମାୟଣରେ ହେଟା ଅଛେ, ସେଟା ପଚର, ମୁଇଁ କହେମି। ହଁ। ଆନନ୍ଦ ରାମାୟଣ ପଢ଼। ବେଶ। ରାମାୟଣ ହଉଛେ 64 ପ୍ରକାର। ହଁ, ହଁ। ତୁମେ କେନ୍ ରାମାୟଣ ପଢ଼ିଛ ମୋର୍ ଭାଇ? ହଁ। ବିଷ ଯେନ ଛାଡ଼ଲେ ତ ଉଠେଇ ନା ପାରବାର୍। ହଁ, ହଁ। କାହିଁକି ଶ୍ରବଣ କୁମାରକେ ବିନା ଦୋଷରେ ରାଜା ଦଶରଥ, ହଁ, ଶବ୍ଦ ଭେଦି ବାଣ ମାରିଥିଲେ। ହଁ, ହଁ। ପଦେ ତ ଉଠାଲ। ହଁ। ହଁ, ରୋବୋଟ ଡ୍ୟାନ୍ସ ପରେ। ହେ କୀର୍ତ୍ତନ ଦିଏ ଜିନିଷ ମାନେ ନା କର ମୋର୍ ଭାଇ, ବେକାରିଆ ଜିନିଷ ଗୁଡ଼ାକ। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଏ ବିଲେ। ଓ। ପିଲାମାନେ ବୋ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଆଜି ବୃନ୍ଦାବନେ ହୋ। ଓ। ହୋ। ଆସିଗଲା ଉମା ହିଲ୍ସ। ହଁ, ହଁ। କାଁ ବୋଲିଛେ? କାଁ ବୋଲଛେ? ରେ ଆଜି ବୃନ୍ଦାବନେ ହେ ରାଧା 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 ଶୁଭୁଛେ। ହେ ରାଧେ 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 ରାଧେ। ଏ ପିଲେ। ଓ। ରେ କହ୍ନେଇଆ ପାଗଲ ହେଇଛେ, ଇ ରାଧାର ଲାଗି କହ୍ନେଇଆ ପାଗଲ ହେଇଛେ। କହ୍ନେଇଆ ପାଗଲ ହେଇଛେ, ଇ ରାଧା ଲାଗି କହ୍ନେଇଆ ପାଗଲ ହେଇଛେ। କହ୍ନେଇଆ ପାଗଲ ହେଇଛେ, ଇ ରାଧା ଲାଗି କହ୍ନେଇଆ ପାଗଲ ହେଇଛେ। ପହେଲା। ଏ ବାବୁ, ଆମରଟା କିଛି ନା ପରେ, ହେଟା ଗୋଟେ ସବୁ ହଉଛି। ତମେ ଜିତୁ ରେ ବାବୁ, ଆମେ ହାରୁ। କାଁ ବୋଲୁଛି? ହଁ। କ୍ଲିୟର, କ୍ଲିୟର। ହଁ। ଥାବେ, ଥାବେ। ଭଗବାନ ସମସ୍ତଙ୍କର ମଙ୍ଗଳ କରନ୍ତୁ ଏକ ବାର। ହରି ବୋଲ। ଆର ବାର ଏକ ବାର। ହଁ, ହଁ, ହରି ବୋଲ। କାଁ ବୋଲୁଛି? କାଁ ବୋଲୁଛେ? ଆରେ ଆଜି ବୃନ୍ଦାବନେ ହୋ, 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 ହୋ। ଆଜି ବୃନ୍ଦାବନେ ହେ ରାଧା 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 ଶୁଭୁଛେ। ରାଧେ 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 ରାଧେ। ଏ ପିଲେ। ହଁ, କାଁ ବୋଲୁଛେ? କାଁ ବୋଲୁଛେ? ନାଚି ଆସବା? ହଁ। ହେନ୍ତା ବେକାରିଆ ନାଚି ନା ନାଚବ। କୀର୍ତ୍ତନ ନାଚି କେନ୍ତା ଅଛେ? ହଁ। ଏ ପିଲେ। ଓ। ରେ କହ୍ନେଇଆ ପାଗଲ ହେଇଛେ। ଇ ରାଧା ଲାଗି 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 କହ୍ନେଇଆ ପାଗଲ ହେଇଛେ। କାଁ ବୋଲୁଛେ? କାଁ ବୋଲୁଛେ? ଆରେ ଘରେ ରାଧା ଗୁରି ହେଲା ନ ବାଉରି। ଘରେ ରାଧା ଗୁରି ହେଲା କେ ବାଉରି। ଘରେ ରାଧା ଗୁରି ହେଲା କେ ବାଉରି। ହେ କାହ୍ନୁ କେ ନୁରୁଛେ କିନ୍ଦିରି କିନ୍ଦିରି। କାହ୍ନୁ କେ ନୁରୁଛେ ସଙ୍ଗେ ଦେଖି କରି। ରାଧା କୃଷ୍ଣ ପ୍ରେମେ ହୋ, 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 ହୋ। ଏ ରାଧା କୃଷ୍ଣ ପ୍ରେମେ ଝୁମି କରି ଦୁନିଆ ନାଚୁଛେ। ରାଧେ, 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 ରାଧେ। ଏ ପିଲେ, ରେ କହ୍ନେଇଆ ପାଗଲ ହେଇଛେ, ଇ ରାଧା ଲାଗି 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 କହ୍ନେଇଆ ପାଗଲ ହେଇଛେ। ବାବଲି, ହଁ। ଟିକେ ମାର ଟିକେ ଦେଖେଇ ନେ। ଛୁଆ ବୋଲୁଛି। ଧୁଇ ନେଲାନ ସାଡ଼େ। ହଟ୍। ତାଲ ଆର୍ ଝାଞ୍ଜର ବହୁତ ଅଛେ। କାଁ ବୋଲୁଛେ? ହଁ। ରେ କହ୍ନେଇଆ ପାଗଲ ହେଇଛେ, ଇ ରାଧାର ଲାଗି କହ୍ନେଇଆ ପାଗଲ ହେଇଛେ, ଇ ରାଧା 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 ଲାଗି କହ୍ନେଇଆ ପାଗଲ ହେଇଛେ। ଏ ବାବୁ, ବିଷୟ ଆସିଗଲା। ହଁ। ଏ ରାଧା ପାଉଁଜି ନିଲାମ ହେଲା, ଏ କିଏ ନିଅ, ଏ କିଏ ନିଅ, କିଏ ନିଅ ନେଲା ବାଲା। ଏ ରାଧା ପାଉଁଜି ନିଲାମ ହେଲା, କିଏ ନିଅ, କିଏ ନିଅ, କିଏ ନିଅ ନେଲା ବାଲା। ତୋର୍ ମାନେ ପହେଲା ଶିଖରେ ମୋର୍ ଭାଇ। ହଁ। ଟିଙ୍ଗାଲି ନା ହ, ବୁଝଲ କି ନି? ନିଜର୍ ଗାଡ଼ି ମାନେ ଦେଖ, ଆର୍ ଟିଙ୍ଗାଲି ନା ହ, ଶିଖବାର୍ ଲାଗି ଚେଷ୍ଟା କର। ଆମେ ବି କିଛି ନା ଶିଖି, ବୁଝଲ କି ନି? ହେଲେ ଭାଇ, ହେଁ? ଅଣ୍ଡା ଖୁଲବା ଭିତରୁ ନା ବାହାରିକିରି, ହଁ, ହଁ। ବେଶୀ ଟିଙ୍ଗାଲି ହେଲେ ଅବସ୍ଥା ଭବିଷ୍ୟତରେ ଖରାପ ହେବା। ନାଇଁ ବୋ, ହେନ୍ତା ନାଇଁ, ସେ ମୋର୍ ନିଜର ଭାଇ ହେ। କାଁ ବୋଲୁଛେ? କାଁ ବୋଲୁଛେ? ଏ ରାଧା ପାଉଁଜି ନିଲାମ ହେଲା, କିଏ ନିଅ, ଏ କିଏ ନିଅ, କିଏ ନିଅ ନେଲା ବାଲା। ରାଧା ପାଉଁଜି ନିଲାମ ହେଲା, ରାଧା ପାଉଁଜି ନିଲାମ ହେଲା, କିଏ ନେଉଛ, କିଏ ନିଅ, କିଏ ନିଅ। ହେନ୍ତା ତୁଇ କରବୁ। ଯେନ ଛିଡ଼େ ଦେବା ସେନ ବ୍ରେକ୍ ମାରବୁ ବୋଇଲେ କାନ। ହଁ, ହଁ। ବାବୁରେ, ହଁ। ରାଧାର ପାଉଁଜିକେ ଘିନବୁ କେନ୍ତି କିରି? ହଁ, ହଁ। ଏ ବିଲେ, ଆରେ ଧନ ରତନରେ ସେ ତ ହୁଏ ନା ମୂଲ। ଧନ ରତନରେ ଦେଖ ହୁଏ ନା ମୂଲ। ଧନ ରତନରେ ଦେଖ ହୁଏ ନା ମେଲ। ଧନ ରତନରେ ଦେଖ ହୁଏ ନା ମୂଲ। ସେତେ ତୋଲିବୁ କେନ୍ତି କିରି? ହଁ, ହଁ। ଆରେ ଭାବ ଭକତିରେ ଦେଖ ହୁଏ ତଉଲ। ଏ ଭାବ ଭକତିରେ ଦେଖ ହୁଏ ତଉଲ। ଭାବ ଭକତିରେ ଦେଖ ହୁଏ ତଉଲ। ଭାବ ଭକତିରେ ଦେଖ ହୁଏ ତଉଲ। ଏ ବାବୁ, ହଁ। ଭାବ ଭକ୍ତିରେ କି ଭଗବାନକେ ପାଇବୁ। ହଁ। ଏ ଖାଲି ଭାବ ଟିକେ ଥିଲେ ହେଲା, କିଏ ନିଅ, ଏ କିଏ ନିଅ, କିଏ ନିଅ ନେଲା ବାଲା। ଏ ରାଧା ପାଉଁଜି ନିଲାମ ହେଲା, କିଏ ନିଅ ନେଲା ବାଲା। ରାଧା ପାଉଁଜି ନିଲାମ ହେଲା, କିଏ ନିଅ ନେଲା ବାଲା। ଏ ରାଧା ପାଉଁଜି ନିଲାମ ହେଲା, କିଏ ନିଅ ନେଲା ବାଲା। ଶୁଣିବ ପଣ୍ଡିତ ଜନ ଧୀରେ ଦେଇ ମନ, ଏ ଛାଡ଼ିବା ବିଷୟ ଠାରୁ କରିବି ଗାୟନ। ରାଧା ପାଉଁଜି ନିଲାମ ହେଲା, କିଏ ନିଅ ନେଲା ବାଲା। ରାଧା ପାଉଁଜି ନିଲାମ ହେଲା, କିଏ ନିଅ ନେଲା ବାଲା। ଆମର ଭାଇ ତ ବିଷୟ ଆଗକେ ନାଇଁ ନେଲେ। ହଁ, ହଁ। ଆଜି ଶ୍ରବଣ କୁମାର କହୁଛେ, ହଁ, ହଁ। ହେ ରାଜା ଦଶରଥ, ହଁ। ହଁ। ହେ ରଘୁକୁଳପତି, ହଁ, ହଁ। ବିନା ଦୋଷେ, ହଁ। ତୁମେ ମତେ କାହିଁକି ଶରବିଦ୍ଧ କଲ? ହଁ, ହଁ। ମତେ ଉତ୍ତର ଦିଅ। ହଁ। କାଁ ବୋଇଲା? କାଁ ବୋଇଲା? ହେ ରାଜନ, ଆରେ ତତେ ମୋ ରହିଲା ରାଣ ରେ, ତତେ ମୋ ରହିଲା ରାଣ। ହେ ରାଜନ, ତୋତେ ମୋ ରହିଲା ରାଣ, ତୋତେ ମୋ ରହିଲା ରାଣ। ଆଜି ଶରବିଦ୍ଧ ହେଇକିରି ଶ୍ରବଣ କୁମାର ଟଳି ପଡ଼ିଛେ, ରାଜାକେ ପଚରାଉଛେ। ହଁ। ହେ ରାଜନ, ତୋତେ ମୋ ରହିଲା ରାଣ, ହେ ତୋତେ ମୋ ରହିଲା ରାଣ, ହେ ରାଜନ, ତୋତେ ମୋ ରହିଲା ରାଣ, ତୋତେ ମୋ ରହିଲା ରାଣ। ମୋର୍ ମା ବୁଆକେ ପାଏନ୍ କିଏ ଦେବା? ହଁ। ରେ ତୃଷାରେ ଆତୁର ପିତା ମାତା ମୋର। ତୃଷାରେ ଆତୁର ପିତା ମାତା ମୋର। ତୃଷାରେ ଆତୁର ପିତା ମାତା ମୋର। ରହିଛନ୍ତି ଘୋର ବନ, ହେ ରହିଛନ୍ତି ଘୋର ବନ, ହେ ରାଜନ। ତୋତେ ମୋ ରହିଲା ରାଣ, ତୋତେ ମୋ ରହିଲା ରାଣ। ଏ ଶ୍ରବଣ କୁମାର, ହଁ, ହଁ। ଏଥିରେ ମୋର କିଛି ଦୋଷ ନାଇନ। ହଁ। ମୁଇଁ କାଣା ଭାବିଥିଲି? ହଁ। ଆରେ ଗଜ ମୃଗ ଭାବି ନାରାଚ ବିନ୍ଧିଲି। ଗଜ ମୃଗ ଭାବି ନାରାଚ ବିନ୍ଧିଲି। ଗଜ ମୃଗ ଭାବି ନାରାଚ ବିନ୍ଧିଲି। ସେ ତ ହୃଦେ କଲା ବିଦାରଣ, ସେ ତହୁଁ କଲା ବିଦାରଣ। ହେ ରାଜନ, ତୋତେ ଗୋ ରହିଲା ରାଣ, ତୋତେ ମୋ ରହିଲା ରାଣ, ତୋତେ ମୋ ରହିଲା ରାଣ, ତୋତେ ମୋ ରହିଲା ରାଣ। ରେଗୁଲାର କେନ୍ତା ଆସୁଛେ? ଆରେ ତୋତେ ମୋ ରହିଲା ରାଣ, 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 ତୋତେ ମୋ ରହିଲା ରାଣ। ରହିଲା ରାଣ, ତୋତେ ମୋ ରହିଲା ରାଣ। ତୋତେ ମୋ ରହିଲା ରାଣ, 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 ତୋତେ ମୋ ରହିଲା ରାଣ। ସିଆଡ଼େ ଆଜି ନିଜର ପୁଅର ବାଟକେ ଜଗିଛନ୍ତି ଅନ୍ଧମୁନି ଏବଂ ଅନ୍ଧୁଣୀ। ମୋର ଧନ, ତୁଇ କେନକେ ଗଲୁ? ହଁ। ଏତେ ବେଳ ଯାଏ ପାଣି ନେଇକିରି ତୁଇ ନା ଆସିଲୁ? ହଁ। ଆଜି ତୃଷ୍ଣାରେ ଶୋଷରେ ଆମର ଜୀବନ ପଲେଇ ଗଲାନ। ହଁ, ହଁ। କାଁ ବୋଲି କହୁଛନ୍? କାଁ ବୋଲଛନ୍? ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ? ଦେଖ ତ କାହିଁ ଗଲୁ ରେ ଆପିରି। ହେ ମୋର ଶ୍ରବଣ କୁମାର କାହିଁ ଗଲୁ ରେ? ଦେଖ ତ କାହିଁ ଗଲୁ ରେ ଆପିରି। ହେଲେ ମା ବୁଆ ନାଇଁ ଜାନି। ହଁ। ପାଣି ନେଇଗଲା ବାଟରେ। ହଁ, ହଁ। ଆଜି ରାଜାଙ୍କର ଶରବିଦ୍ଧ ହେଇକିରି, ହଁ, ଶ୍ରବଣ କୁମାର ସରଜୁ ନଦୀରେ ଟଳି ପଡ଼ିଛି। ହଁ, ହଁ। କାଁ ବୋଲୁଛନ୍? କାଁ ବୋଲୁଛନ୍? ଏ ମୋର ଆଖିର ପିତୁଲା। କାଁ ବୋଲୁଛେ? କାଁ ବୋଲୁଛେ? ଏ ମୋର ଆଖିର ପିତୁଲା କେନ ରହେଲୁ, ଦେଖ ତ କେନ ରହେଲୁ ଆପିରି। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଆପିରି। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଆପିରି। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଆପିରି। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଆପିରି। ଏ ଧନ, ହଁ। ଆରେ ବାପ ଧନ ମୋର ନୟନର ତରା, ତୋର ବିନା ଧନ ରେ ନାଇଁ ଲାଗେ ଝୁମୁରା। ଆରେ ଧନ, ଧନ, ନୟନର ତରା, ତୋର ବିନା ଧନ ଝୁମୁରା। ଏ ଧନ, ହଁ, ହଁ। ତୋତେ ନାଇଁ ଦେଖିଲେ, ତୋର କଥା ନାଇଁ ଶୁନଲେ, ହଁ। ହେଁ? ମୁଇଁ ରହି ନାଇଁ ପାରୁଛେଁ। ହଁ, ହଁ। କାଁ ବୋଇଲେ? କାଁ ବୋଇଲେ? ଏ ମୋର ଆଖିର ପିତୁଲା। ଏ ମୋର ଆଖିର ପିତୁଲା କେନ ରହେଲୁ, ଦେଖ ତ କେନ ରହେଲୁ ଆପିରି। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଆପିରି। ଏ ମୋର ଶ୍ରବଣ କୁମାର କାହିଁ ଗଲୁ ରେ, ଦେଖ ତ କାହିଁ ଗଲୁ ରେ ଆପିରି। ଏଇ ସମୟରେ, ହଁ, ଗୁଟେ ମାଠିଆରେ ବାବୁରେ, ହଁ, ଗୁଟେ କଳସୀରେ, ହଁ, ଆଜି ପାଣି ଧରିକିରି ରାଜା ଦଶରଥ, ହଁ, ହଁ। ଶ୍ରବଣର କଥା ମାନିକିରି, ହଁ, ନିଜର ମାତା ପିତାଙ୍କୁ ଯେନ୍ କଥା ଦେଇଥିଲା, ହଁ, ସେ କଥା ମାନିକିରି, ହଁ, ତାକେ ପାଣି ପିଆବାର ଲାଗି, ହଁ, ଆଜି ଦଶରଥ ଯାଉଛନ୍ତି। ହଁ। ହେଇଛେ କାଣା? ହଁ। ଏ ବୀରେ, ଆରେ ଏ ଉତାରୁ ଆନ କଥା ଶୁଣ ଦେଇ ମନ। ଶୁଣ ଦେଇ ମନ, ହେ ଶୁଣ ଦେଇ ମନ, ଶୁଣ ଦେଇ ମନ, ହେ ଶୁଣ ଦେଇ ମନ, ଶୁଣ ଦେଇ ମନ, ହେ ଶୁଣ ଦେଇ ମନ। ଆଜି ବାବୁରେ କଳସୀରେ ପାଣି ଭରିକିରି, ହଁ। ଆରେ ଧୀରେ ଧୀରେ ଦଶରଥ, ହଁ, ରେ କରନ୍ତି ଗମନ। ଧୀରେ ଧୀରେ ଦଶରଥ କରନ୍ତି ଗମନ, ଧୀରେ ଧୀରେ ଦଶରଥ କରନ୍ତି ଗମନ, ଧୀରେ ଧୀରେ ଦଶରଥ କରନ୍ତି ଗମନ, ଧୀରେ ଧୀରେ ଦଶରଥ। ଅନ୍ଧ ଅନ୍ଧୁଣୀ ପାଖରେ, ଅନ୍ଧ ଅନ୍ଧୁଣୀ ପାଖରେ। ଅନ୍ଧ ଅନ୍ଧୁଣୀ ପାଖରେ, ଅନ୍ଧ ଅନ୍ଧୁଣୀ ପାଖରେ। ଏ ଚଳିଗଲେ ଜାଣ ଧୀରେ ଧୀରେ ଦଶରଥ। କରନ୍ତି ଗମନ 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 ଧୀରେ ଧୀରେ ଦଶରଥ। ହଁ, ହଁ। ବାବୁରେ, ଭଗବାନ ଆମର ଭକ୍ତମାନଙ୍କର ସମସ୍ତଙ୍କର ମଙ୍ଗଳ କରନ୍ତୁ। ବୋଲନ୍ତୁ ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଆର ବାର ଏକ ବାର। ହରି ବୋଲ। ଏ ବାବୁ, ଯେତେବେଳେ ଆଜି ପାଣି ଦେବା ଲାଗି ଦଶରଥ ଗଲେ, ଯେ ଅନ୍ଧ ଅନ୍ଧୁଣୀ ଆଜି ପଚରଉଛନ୍, ତୁମେ କିଏ? ହଁ, ହଁ। ସେ କହିଲେ, ହଁ। ମୁଁ ଅଯୋଧ୍ୟାର ନରେଶ, ହଁ। ନରେନ୍ଦ୍ର ବୀର। ହଁ। ହଁ, ହଁ। ମୁଁ ହଉଛି ରାଜା ଦଶରଥ। ବେଶ, ବେଶ। ମୋର ଶ୍ରବଣ କୁମାର କାହିଁ ଗଲା? ହଁ। ସେ ବୋଇଲେ, ହଁ। ମୁଇଁ ମୃଗ ଭାବିକିରି, ହଁ। ଆଜି ଶବ୍ଦ ଭେଦି ବାଣ ମାରିଲି। ହଁ, ହଁ। ତେଣୁ କରି ବାବୁରେ, ତମର ପୁଅ, ହଁ। ସେ ପାଣିରେ, ହଁ। ସରଜୁ ନଦୀରେ ଟଳି ପଡିଲା। ହଁ। ତାପରେ ବାବୁରେ, ଆରେ ଚାରି ଦିଗ ତାହାଙ୍କୁ ଯେ ଅନ୍ଧାର ଦିଶିଲା। ରେ କାନ୍ଦି କାନ୍ଦି ମାତା ପିତା ଅଭିଶାପ ଦେଲା। ରେ ଦଶରଥ, ହଁ, ହଁ। ତୁଇ ଇଟା କାଣା କଲୁ? ହଁ। ମୋର ଏକଇ ରବଣା ବିଶିକେଶର ଶ୍ରବଣ କୁମାରକେ ତୁଇ ମାରିଦେଲୁ। ହଁ। ହେଁ? ହଁ। ଆଜି ଆମେ ଅଭିଶାପ ଦଉଛୁ। ହଁ। ଆରେ ଅଭିଶାପ ଘେନ ଏବେ। ଅଭିଶାପ ଘେନ ଏବେ, ଅଭିଶାପ ଘେନ ଏବେ, ଅଭିଶାପ ଘେନ ଏବେ। ରେ ଅଯୋଧ୍ୟା ନରେଶ ଜୟ ରାମ, ଜୟ ରାମ, ରାଜୀବ ଲୋଚନ ଜୟ ରାମ, ଜୟ ରାମ, ରାଜୀବ ଲୋଚନ ଜୟ ରାମ, ଜୟ ରାମ। ଆଜି ଯେନ୍ତା ଆମେ ଛାତି ପିଟି ପିଟି ହା ପୁତ୍ର, ହା ପୁତ୍ର, ପୁତ୍ର ବିରହରେ ଆଜି ଆମେ କାନ୍ଦୁଛୁ। ହଁ। ଏନ୍ତା ଦିନ ଆସବା, ହଁ। ରେ ଅଯୋଧ୍ୟା ନରେଶ, ହଁ। ରେ ରାଜା, ଆରେ ପିତୃ ବିହୁନରେ ତୁହି, ପୁତ୍ର ବିହୁନରେ ତୁହି, ପୁତ୍ର ବିହୁନରେ ତୁହି, ପିତୃ ବିହୁନରେ ତୁହି। ତୋର ବି ଏନ୍ତା ଦିନ ଆସବା। ପୁତ୍ର ବିଚ୍ଛେଦରେ, ପୁତ୍ର ବିରହରେ, ହଁ। ପୁତ୍ର ବିହୁନରେ, ହଁ। ଆରେ ହୋଇବ ମରଣ। ଜୟ ରାମ, ଜୟ ରାମ, ରାଜୀବ ଲୋଚନ, ଜୟ ରାମ, ଜୟ ରାମ, ରାଜୀବ ଲୋଚନ, ଜୟ ରାମ, ଜୟ ରାମ। ଆମର ମା ମାନେ କିଛି କିଛି ପୁରସ୍କାର ଦଉଛନ୍। ହଁ। ଆମେ କାଣା ଆଶୀର୍ବାଦ ଦେମା। ହଁ। ମା ମାନଙ୍କର ବାବୁରେ ଭଗବାନ ସଦା ସର୍ବଦା ମଙ୍ଗଳ କରନ୍ତୁ। ହଁ, ହଁ। ଏହିପରି ହରିଭକ୍ତିରେ ଏ ଗ୍ରାମବାସୀ, ଅଞ୍ଚଳବାସୀ, ଆମର ମା ଭଉଣୀ ସମସ୍ତଙ୍କର ମନ ଥ ବୋଲନ୍ତି ଏକ ବାର। ହରି ବୋଲ। ତ ବାବୁ, ହଁ, ହଁ। ରାଜା ଦଶରଥ, ହଁ। ଯେତେବେଳେ ଅଭିଶାପ ପାଇଲେ, ହଁ। ଆଜ୍ଞା ଦେଖୁନ୍ କେତେ ବିଚିତ୍ର କଥା। ହଁ। ଯଦି ଜଣେ ଅଭିଶାପ ଦେଲେ, ହଁ। ଆମେ ଦୁଃଖମନା ହେବାର କଥା, ହଁ, ହଁ। ଦୁଃଖିତ ହେବାର କଥା। ହଁ। କିନ୍ତୁ ରାଜା ଦଶରଥ, ହଁ। ଅଭିଶାପକେ, ହଁ। ଆଶୀର୍ବାଦ ରୂପରେ ଗ୍ରହଣ କଲେ। ବେଶ, ବେଶ। କାହିଁକି? କାହିଁକି? ରାଜା ଦଶରଥ, ହଁ, ହଁ। ତାପରେ ନିପୁତ୍ରିକ ଥିଲେ। ହଁ। ସେ ବୋଇଲେ, ହଁ। ଠିକ ଅଛେ, ହଁ। ଯଦି ମୋର ମୃତ୍ୟୁ ହେବା, ବେଶ। ପୁତ୍ର ବିଚ୍ଛେଦରେ, ହଁ, ହଁ। ମୁଇଁ ତ ନିପୁତ୍ରିକ ନା ହୁଏ, ହଁ। ମୋର ପୁତ୍ର ଜନ୍ମ ହେବା, ହଁ, ହଁ। ତାହେଲେ ଏ ଅଭିଶାପ, ହଁ। ମୋର ଲାଗି ଆଜି ଆଶୀର୍ବାଦ ହୋଇଲା। ଏ ବାବୁ, ହଁ। ଏନ୍ତା ଟିକେ ଟିକେ ବିଷୟ ଶୁଣାମା ବୋଲେ କାଣା, ମା ବହେନ ମାନେ ବସିଛନ୍। ହଁ, ହଁ। ଆର୍ ଫାଲତୁ କୀର୍ତ୍ତନ କଲେ କାଣା ହେବା? ହଁ, ଲାଭ କାଣା? ହେଁ? ହଁ। ହେବା ଗୁଟେ ତାଳ। ହଁ। ବୁଝଲୁ କି ନି? ଆମର ଭାଇ ବି ଗାଇଥିଲେ। ହଁ। ତାରା କହଇବାଣୀ। ମୁଇଁ ଯେନ୍ଟା ଗାଉଛେଁ, ସେ ସ୍ୱର, ଫେର୍ ସେଇ ଅଲଗା ସ୍ୱର ସାର୍ କିଛି ନା ଆରୁ ଆସୁଛି ଗୀତ। କାଁ ବୋଲିଛି? ଗୁଟେ ପପୁଲାର ଗୀତ। ହଁ। କେନ୍ତା ବୋଧରେ? କେନ୍ତା ବୋଧରେ? ତାଳ ଦେମା। ହଁ। ହଁ, ହଁ। ହନୁମାନ ଘର ପଡଲା କି ନି ନା ବୋ ଦଦା? ବସରା ହେଲାନ ଆର୍ କାଁ କରବୁ? କେନ୍ତା ଆସୁଛେ? ହଁ। ଏ ପିଲେ। ଓ। ଆଜି ରାଧା କହୁଛନ୍ତି, ହଁ, ହଁ। ନିଜର ପ୍ରାଣ ସହି, ହଁ। ଦୂତିକାକେ। ହଁ, ହଁ। କାଁ ବୋଲିକିରି? କାଁ ବୋଲି? ସମୟ 5 ମିନିଟ। ହଁ, ହଁ। କେନ୍ତା ବୋଧରେ? କେନ୍ତା ବୋଧରେ? ଯାଅ ଗୋ ସଜନୀ। ହଁ, ହଁ। ନିକୁଞ୍ଜ ବନକୁ କହିବ ପ୍ରାଣନାଥଙ୍କୁ, କହିବ ପ୍ରାଣନାଥଙ୍କୁ। ଯାଅ ସଜନୀ ନିକୁଞ୍ଜ ବନକୁ। ବନ୍ଧୁ ଭାଇ। ସହିବ ପ୍ରାଣନାଥଙ୍କୁ। ବାବୁ ଦଦା, ତୁଇ ତ ଆମନୁ ବି ବଡ଼ ଆଉ। ବେଶ। ଆମର ତୁଇ ସମ୍ମାନୀୟ ଆଉ। ହଁ, ହଁ। ଅଭିନୟ ଚାଲିଛି। ବେଶ। ତୁଇ ବି ଆମର ସେ ଭାଇକେ ଶିଖଉଛୁ। ହଁ, ହଁ। ଯେ ଗୁଟେ କଥା, ଆମର ଭାଇ ଜଣେ, ଆଜ୍ଞା ଜଣେ ଫରମାଇଶ କରେ, ଏ ପାନ ବାଲା ବାବୁ। ଏ ପାନ। ଯଦି ଜାନମା, ଆଜ୍ଞା ସବୁ ଫରମାଇଶ ଗାଇ ପାରମା କେଁ? ନା ପାରୁ। କିନ୍ତୁ ନାଇଁ ଗାଇ ପାରୁ ବୋଲିକିରି ଇ କୀର୍ତ୍ତନ ଭିତରେ ଏ ପାନ ବାଲା ବାବୁ ଯଦି ଗାମା ବୋଲେ ଆଜ୍ଞା କୀର୍ତ୍ତନର ଇଜ୍ଜତ ରହେବା? ନାଇଁ। ହେଟା ମନା କରତ କି ନି ଭାଇ ତୁମେ? ହଁ। ନାଇଁ ଜାନଲା, ନାଇଁ ଗାଉଁ, ନାଇଁ କୀର୍ତ୍ତନ ଭିତରେ କାଁ ପାନ ଭାଙ୍ଗସ ବୋ ତୁମେ? ଏ ପାନ ବାଲା, ହେଟା ନୁହେଁ ସେ। ପଦେ ଗାଇଲେ ମା, କାଁ ବୋଲିଛି? ଏ ମନ କାଣା ନେବୁ, ଏ ମନ କାଣା ନେବୁ ରେ, ଏ ମନ କାଣା ନେବୁ। ଏ ମନ କାଣା ନେବୁ ରେ, ଏ ମନ କାଣା ନେବୁ, ଏ ମନ କାଣା ନେବୁ ରେ, ଏ ମନ କାଣା ନେବୁ। କାଣା ଆନିଛୁ, କାଣା ନେଇକିରି ଯିବୁ? ହଁ। ଆରେ ଧନ ନେବୁ କି ଜନ ନେବୁ? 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 ଏ ଖାଲି ହାତେ ଆସିଛୁ ତୁ, ଖାଲି ତୁଇ ଯିବୁ। ଖାଲି ହାତେ ଆସିଛୁ, ଖାଲି ହାତେ ଯିବୁ। ହଁ, ହଁ। ଏ ମନ କାଣା ନେବୁ? ଏ ମନ କାଣା ନେବୁ ରେ? ଏ ମନ କାଣା ନେବୁ? ଏ ମନ କାଣା ନେବୁ ରେ? ଏ ମନ କାଣା ନେବୁ? ଏ ମନ କାଣା ନେବୁ ରେ? ଏ ମନ କାଣା ନେବୁ? ନାଇଁ, ଇନ ଗାଇବୁ କୀର୍ତ୍ତନ ଦି, ଏ ପାନ ବାଲା ବାବୁ। କେନ୍ ପାନ ପତର ମଗାସ ବୋ ତୁମେ? ଆସୁଛେ। ହଁ। ଏ ବିରେ। ହଁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ, କହିବ ପ୍ରାଣନାଥଙ୍କୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ, କହିବ ପ୍ରାଣନାଥଙ୍କୁ। ଲୋ ପ୍ରାଣ ସଜନୀ, ହଁ। ଆରେ ଭୁଲି ଗଲେ କିମ୍ପା ରସିକ ନାଗର। ଭୁଲି ଗଲେ କିମ୍ପା ରସିକ ନାଗର। ଭୁଲି ଗଲେ କିମ୍ପା ରସିକ ନାଗର। ରାଧା ପ୍ରାଣ ବଲ୍ଲଭୀକୁ ଗୋ ସଜନୀ, ରାଧା ପ୍ରାଣ ବଲ୍ଲଭୀକୁ। ଯାଅ ଗୋ ସଜନୀ ନିକୁଞ୍ଜ ବନକୁ, କହିବ ପ୍ରାଣନାଥଙ୍କୁ, କହିବ ପ୍ରାଣନାଥଙ୍କୁ। ବାବୁରେ, ରାଧା କହୁଛନ୍ କାଁ ବୋଲିକିରି, ଆରେ ଦଗାଦାର ବୋଲି ଜାଣି ମୁଁ ନଥିଲି, ଗୋପନେ ପୀରତି କଲି, ଗୋପନେ ପୀରତି କଲି। ଦଗାଦାର ବୋଲି ଜାଣି ମୁଁ ନଥିଲି, ଗୋପନେ ପୀରତି କଲି, ଗୋପନେ ପୀରତି କଲି। ଏ ଗୋ ପରାଇ ଯେ, ବୋଲେ ପ୍ରେମ ସେ।